ཡ་ཇུ་ལེ་ཚང་མ་ལ། ཏེ་ནེ་ང་དགེ་ཚུལ་བློ་བཟང་བསྟན་འཛིན། ཏེ་ནེ་ཉེ་ཞ་འདི་ག་ཡང་སྐྱར་ཕེབས་པ་མ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་དང་ཏེ་ནེ་ང་ཏེ་ནེ་ད་ཁས་ལེན་ཅོ་ཙོགས་ལ་ཏེ་ནེ་དེ་རིང་ཏེ་ནེ་ང་ཡང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ལེ་ཚན་གཉིས་པ་ཞིག་ཁུར་ཏེ་ཡོངས་པིན། ཏེ་ནེ་དེ་རིང་འདི་བརྙན་ཐུང་པོའི་ཀ་ཏེ་ནེ་གཙོ་བོ་ཏེ་ནེ་འཕགས་པ་སྤྱན་རས་གཟིགས་མོའི་རྣམ་པ་ཅན་ཏེ་སྐོར་ལ་ཏེ་ནེ་ཞུ་ཅེས་ཤིག་དང་ཏེ་ནེ་གཙོ་བོ་ཏེ་ནེ་ཨོཾ་མ་ཎི་པདྨེ་ཧཱུྃ། མ་ཎི་ཡིག་དྲུག་གི་ཏེ་ནེ་དོན་དག་དང་ཚིག་འགྲེལ། ཚིག་ལ་ཏེ་ནེ་ཚིག་རེ་རེ་དོན་དག་ཅི་ཨིན་ནོག། ཏེ་ཕན་ཡོན་ཅི་ཨིན་ནོག། ཏེ་ནེ་ཏེ་སྐོར་ལ་ཉུང་ཅིག་ཞུ་ཡིན། ཏེ་ནེ་ཚང་མ་ཏེ་ནེ་འི་བརྙན་ཐུང་མཇུག་ཚུགས་པ་ལྟ་མཛད། ཡ་ཇུ་ལེ། ཡ་ཏེ་ནེ་ང་དུས་པོ་ཏེ་ནེ་མང་པོ་ཞིག་མ་བཀག་པ་ཏེ་ནེ་ཙམ་ཞིག་ཏེ་ནེ་མགྱོགས་པ་ཞུ་ཅེས་ཤིག་ཏེ་ནེ་བརྩོན་འགྲུས་ཅོ་ཡིན། མ་ཕ་ཊ་ཕ་ཁོ་རང་ཟེར་ར་མི་ན་པ་མགྱོགས་པ་ཞིག། ཏེ་ན་ཙོགས་ལ་ཏེ་ནེ་དེ་རིང་ཏེ་ནེ་པ་སྤེ་ཤལ་ཏེ་ནེ་འཕགས་པ་སྤྱན་རས་གཟིགས་མོའི་རྣམ་པ་ཅན་ཅིག་ཧ་ལ་ལེ། ང་དང་དག་ས་ཚུགས་པ་འཕགས་པ་སྤྱན་རས་གཟིགས་ཁོ་རང་གི་རྣམ་ཐར་དང་ཉེ་ཞ་མང་པོ་ཚོར་ཡོད་འགྲོ། ཨིན་ན་མོའི་རྣམ་པ་ཅན་ནི་ཏེ་ནེ་རྣམ་ཐར་པོ་ཏེ་ནེ་ཚོར་ཆ་ཀམ་ཨིན་ནོག་ཤ་ཡད་ཧ་ལ་ལེ། ཕལ་ཆེར་ཏེ་ནེ་པ་ཉུང་ངུན་ཅིག་ཨིན་ནོག། ཏེ་ཕི་ཏེ་ནེ་མོའི་རྣམ་པ་ཅན་ནི་བརྙན་ཐུང་པོ་ང་པར་བསྡུར་བསྡུར་ཅིག་ན་མཉམ་པོ་ཏེ་ནེ་ཤད་དེན། ཏེ་ན་ཙོགས་ལ་མ་ཎི་ཡིག་དྲུག་གི་ཏེ་ནེ་ང་དང་ཞག་ག་ཏེ་ནེ་མ་ཎི་བཏོན་ན་ནོག། ཏེ་ནེ་མང་པོ་ཅིག་གི་ཕྲེང་སྐོར་འབུམ་སྐོར་མ་ཎི་ས་ཡ་བྱེ་བ་རིག་ཏེ་ནེ་གྲངས་ཚར་ཡོད་འགྲོ། མ་ཎི་ཏེ་ནེ་མ་བསོད་བདེ་ཆེན་མོ་ཨིན་ནོག། ཏེ་ནེ་མ་ཕན་ཡོན་ཆེན་མོ་ཨིན་ནོག། ཏེ་ནེ་གལ་ཏེ་ཉེ་རང་ཏེ་ནེ་དག་ས་ངས་མ་ཎི་བགྲངས་པའི་ཕན་ཡོན་པོ་ཚོར་ན་ཉེ་རང་མ་རང་རང་ཏེ་ནེ་རྗེས་སུ་ཡི་རང་ཅོ་ཅེས་སི་དགའ་བ་ཞིག་སྐྱེ་ནོག། ཏེ་ནེ་ཏེ་ཕི་ཉེ་ཞ་ཚང་མའི་རྣམ་ཅོག་པོ་སང་ཕེ་སེ་ཏེ་ནེ་བདེ་མོ་ཅོས་སེ་ཉན་ན་མཛད། ཏེ་ནེ་གོ་མ་ཏེ་ནེ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་མོའི་རྣམ་པ་ཅན་ནི་རྣམ་ཐར་པོ་ཞུ་ན་ཏེ་ནེ་འཕགས་པ་སྤྱན་རས་གཟིགས་མོའི་རྣམ་པ་ཅན་ཟེར་རེ་ཡང་འཕགས་པ་སྤྱན་རས་གཟིགས་ཕོའི་རྣམ་པ་ཅན་དང་སོ་སོ་ཞིག་ཨིན་ནོག་ཟེར་ན་ཏེ་བོ་པ་ལ་མེན་ནོག། འཕགས་པ་སྤྱན་རས་གཟིགས་ཁོ་ནང་ཨིན་ནོག་ཧ་ལེ། ཏེ་ནེ་ཁོང་མོའི་རྣམ་པ་ཅན་ནི་ཏེ་བོ་ག་ཟུག་ག་ཨིན་ནོག་ཟེར་ན་ཏེ་ནེ་གནའ་སྔ་མོ་ཞིག་ཧ་ལ་ལེ། Once upon a time ཟེར་ར་མིན་ད། ད་གནའ་སྔ་མོ་ཞིག་ཏེ་ནེ་ད་ཡུལ་ཅིག་ལ་ད་ཡུལ་པོ་གང་བོ་ཞིག་ཨིན། རྒྱ་གར་ཨིན་བོད་ལ་ཨིན་ཏེ་བོ་ཅང་མི་འདུག་ཧ་ལེ། ཡུལ་ཅིག་ལ་ཏེ་ནེ་པ་ད་ཆོས་ཉམས་སེ་ནང་ཆོས་པོ་ནང་པའི་ཆོས་པོ་ཉམས་སེ་མི་ཚང་མ་བཙོག་པོ་ད་ན་མ་དུད་འགྲོ་ཚང་མ་བསད་དེ་གཅིག་ན་གཅིག་འཛིང་ངེན་ཅིག་ས་རི་རྩེན་ཅིག་ཆོས་ལ་དགག་པར་ཡང་ཆོས་ཅོ་མཁན་ན་མ་ཅོ་བཅུག་ཅ་ཧ་ལ་ལེ། ཏེ་ནེ་ཆོས་ཅོ་ཏེ་ནེ་ཅོ་མཁན་ཚང་མ་ཁྲལ་ཅིག་མ་ནེ་ཆོས་ཅོས་པིན་ཟེར་ཅ་རིག་ཏེ་ཡང་པ་ཐལ་ཏོ་ལ་ཡང་སྤ་ཙོགས་ལ་ཏེ་ཙོགས་ཏེ་ནེ་ཡོད་པ་སང་ཏེ་ནེ་འཕགས་པ་སྤྱན་རས་གཟིགས་ཐུགས་སྙིང་རྗེ་ཆེན་མོ་རང་བཞིན་ཨིན་པ་སང་ཁོང་པ་སྙིང་རྗེ་སྐྱེས་སེ་ཏེ་ཚང་མ་ཏེ་ནེ་ཏེ་ཚང་མའི་མི་ཚང་མ་བཏུལ་བའི་ཆེད་དུ་ཏེ་ཚང་མ་ཆོས་སི་ཏེ་ནེ་ཕྱོགས་ལ་ཁྱེར་བའི་ཆེད་དུ་ཐེག་པ་ཆེན་པོའི་ཕྱོགས་ལ་ཁྱེར་བའི་ཆེད་དུ་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱིས་ཏེ་ནེ་མོ་ཅིག་གི་བུ་མོ་བདེ་མོ་ཅིག་གི་ཏེ་ནེ་སྤྲུལ་པ་མཛད་དེ་ཧ་ལ་ལེ་རྣམ་སྤྲུལ་མཛད་དེ་ཏེ་ནེ་ཏེ་ཡུལ་ལ་སྐྱེས་མཁན་ཚོ། བུ་མོ་སྐྱེས་པ་ཙམ་མེན་པ་བུ་མོ་ཨིན་ཟེར་བ་ཙམ་མེན་པ་བུ་མོ་བདེ་མོ་པ་ཚང་མས་ཏེ་ནེ་སེམས་པ་ཤོར་ཅ་ཚང་མས་ཏེ་ནེ་ཡིད་འཕྲོག་ཅ་སི་ཏེ་ནེ་བུ་མོ་བདེ་མོ་ང་ཨིན་ཟེར་འདུག་མཁན་བུ་ཚ་རིག་ཨིན་ནང་པ་ཏེ་ནེ་ཁོང་ལ་སེམས་པ་ཤོར་ཅ་སུ་ཨིན་ནང་ཁོང་ལ་སེམས་པ་ཤོར་ཅ་ཞིག་ཨི་ཙམ་བདེ་མོ་ཅིག་གི་ཏེ་ནེ་ཁོང་རྣམ་སྤྲུལ་སྤྲུལ་པ་ཅིག་མཛད་དེ་ཁོང་ཡུལ་ལ་ཏེ་འཁྲུངས་ཀྱག། ཁོང་ཡུལ་ལ་འཁྲུངས་ཟེར་ན་ཏེ་ནེ་ཁོང་སྐུ་ལ་ད་འཚར་ལོངས་སོང་སེ་ད་ཁོང་ཆེན་མོ་ལྡན་ཟེར་ན་ད་བུ་མོ་ཆེན་མོ་སོང་ཟེར་ན་ཏེ་ནེ་ད་རང་མནའ་མ་ཅོ་ཅ་ཏེ་དུས་སུ་ཡོང་ནོག་པ། ཏེ་ནེ་དུས་པོ་ཡོང་ན་ད་བུ་ཚ་མང་པོ་ཅིག་ཏེ་ནེ་ཡུལ་ལི་བུ་ཚ་མང་པོ་ཅིག་ཏེ་ནེ་ཁོང་མཉམ་པོ་ད་མནའ་མ་ཅོ་ཅ་ལ་ཏེ་ནེ་ད་འདི་ཡོད་ཀྱག་ད་འདོད་པ་ཅ་ཟེར་པོ་ད་ཁོ་བདེ་མོ་ད་བུ་མོ་བདེ་མོ་སོང་བ་སང་ད་ཚང་ཀ་ཡོད་པ་སང་ཏེ་ནེ་ཁོང་ཟེར་ཀྱག། ཏེ་ནེ་གལ་ཏེ་ཉེ་ཞ་སུ་ཞིག་ཏེ་ནེ་ང་མཉམ་པོ་མནའ་མ་ཅོ་ཅ་ཨིན་ན་ང་མཉམ་པོ་མི་ཚེ་གཅིག་སྐྱེལ་ཅ་ན། ཏེ་ནེ་ང་ཏེ་ཚབ་ན་ཅི་དགོས་ཟེར་ན་ཏེ་ནེ་མདང་ཏེ་ནེ་ཟེར་མི་ལ་ང་བུ་ཚ་རེ་ཏེ་ནེ་ད་ཅི་ན་མེད་ན་ཏེ་ནེ་ནམ་མཁའི་སྐར་མ་ཕུད་དེ་ཁྱོང་ངིན་ཏེ་ནེ་མི་འདྲ་མི་འདྲ་ཟེར་ར་ཟེར་བཟོ་རེ་ཡོད་མིན་ད། ད་དེ་ཙོགས་མེན་པ་ང་ལ་ཅི་དགོས་ཟེར་ན་དེ་ནས་ཧབ་ཏ་གཅིག་ནང་པ་ཕག་དེ་ནས་ཤེས་རབ་སྙིང་པོ་སྔགས་ཏོ་ཁྱོངས། ཧ་ལ་ལེ། ཉི་མ་གཅིག་ན། ཉི་མ་གཅིག་མེན་ཧབ་ཏ་གཅིག་ནང་གོ་ཧབ་ཏ་གཅིག་མ་ལབ་ད་གཟའ་འཁོར་གཅིག་ནང་གོ་ལ། དེ་ནས་ཤེས་རབ་སྙིང་པོ་སྔགས་ཏོ་སུ་ཁྱོངས་ན། དེ་མཉམ་པོ་ང་མི་ཚེ་གཅིག་པོ་དེ་དེ་མཉམ་པོ་ང་མནའ་མ་བཅོ་ཡིན་གསུངས་ཤག་དེ་ནས་ཁོང་། ད་ཁོ་ཅི་ཡིན་ན་མེན་ན་ཁོ་གཙོ་བོ་ད་ཚང་མ་ཆོས་སི་ཕྱོགས་ལ་ཁྱེར་ཆ་སི། ད་ཁོང་ད་ཤུ་རུ་སོང་སྟེ་ད་ཁོང་དེ་ནས་ད་ཁོང་ཆོས་ཕྱོགས་ལ་ཤེས་རབ་སྙིང་པོ་ཞིག་དེ་ནས་མི་ད་གཅིག་གིས་སྔགས་ཏོ་ཞིག་བཟུང་ན་ཧ་ལ་ལེ་ད་ཡ་གཅིག་བཅོ་ན། དེ་ནས་ཁོང་ཡ་བཅོ་ཆ་ལ་དེ་ནས་དེ་ཤེས་རབ་སྙིང་པོ་ཚར་པོ་ཙམ་གྱི་ཁ་ན་འདར་དགོས་ས་ནོག་ཧ་ལ་ལེ། ཡང་ཚིག་དང་པོ་མགོ་མ་ཚིག་གཉིས་གསུམ་ཁྱོར་དགོས་ས་ནོག་དེ་བོ་ལ་ཚར་པོ་10-15་ལྡར་ལྡར། ད་ཚེ་རོགས་པོ་ཚར་དེ་སྟིང་ན་དེ་མགོ་ནས་མཇུག་ཁྱོར་དོ་མི་འདུག་ཟེར་རེ་ལྟ་ཙམ་ཚར་པོ་ལྔ་དྲུག་བདུན། དེ་ནང་པ་སྟོང་ཉིད་ན་བྱང་ཆུབ་སེམས་ན་དེ་པ་དེ་ན་གཙོ་བོ་སྟོང་པ་ཉིད་སྟན་ཡོད་པ་སང་སྟོང་པ་ཉིད་དེ་ཚིག་ཁོ་ཙམ་ཞིག་ཁ་ནས་དེ་ནས་བཏོན་ནས་འགྲོ་ཧ་ལ་ནི། སྟོང་པ་ཉིད་དེ་ཚིག་ཁ་ནས་བཏོན་པ་ཙམ་ཉིད་པ་དེ་ནས་ང་དང་དེ་ནས་སྐྱེ་བ་ཕྱི་མ་ཕྱི་མ་དེ་ནས་དམྱལ་ལམ་དུ་དེ་ནས་དམྱལ་བ་ཡི་དྭགས་དུད་འགྲོ་དེ་ཚོ་ལ་ལྟུང་བྱ་ཞིག་དེ་ནས། ལྟུང་བྱ་ལ་འགག་ག་ནོག་གསུངས་པ་རྒྱ་གར་ལ་ལས། དེ་ནས་བཏོན་ན་ཙོ་བཏོན་ཁ་ན་བཏོན་པ་ཙམ་ཞིག་ཨི་ཙམ་ཞིག་དེ་ནས་དེ་ལ་བསམ་པ་བཏང་ན་དེ་སང་མང་པོ་དེ་ལ་རྩེ་གཅིག་ཏུ་བསྒོམ་ན་དེ་སང་དེ་ནས་རང་ང་དེ་ནས་མགྱོགས་པ་དེ་ནས་རང་ཨི་འཁོར་བ་ལས་དེ་ནས་ཐར་བྱ་ཞིག་དང་ཨི་ཙོགས་ཞིག་དེ་ནས་པད། དེ་ནས་འདི་ཡོད་ཀྱང་ནུས་པ་ཆེན་མོ་ཞིག་ཀྱང་། དེ་བས་དེ་ནས་ད་མགོ་མ་དེ་ནས་འཕགས་པ་སྤྱན་རས་གཟིགས་དེ་ནས་ཁོང་ངིས་དེ་ནས་ད་བུ་ཚ་ཚང་མ་དེ་ཙོགས་སོང་པ་དང་དེ་ནས་ཧབ་ཏ་གཅིག་ནང་བ་བུ་ཚ་མང་པོ་ཅིག་གིས་ཁྱོངས་སེ་མ་ནས་ཤེས་རབ་སྙིང་པོ་ཁྲག་ཁྲག་ཅོ་སེ་མ་ནས་ཕ་ཏ་ཕ་ཁོང་རང་། ད་ཨི་ཙམ་བུ་ཚ་མང་པོ་པ་སང་འཕགས་པ་སྤྱན་རས་གཟིགས་ཀྱིས་གསུངས་ཤག་ཟེར་ན་ད་ཨི་ཙམ་དེ་ནས་ཉེ་ཞ་བུ་ཚ་མང་པོ་འདུག་དེ་ནས། དེ་ནས་ཁྱེད་ཅག་ཚང་མ་མཉམ་པོ་ང་མནའ་མ་བཅོ་ནི་ཉན་ན་མིན་ནོག་ཟེར། ང་གཅིག་གཅིག་མ་ནི་ཡང་མནའ་མ་བཅོ་ཉན་ན་མིན་ནོག་གསུངས་ཀྱང་། དེ་ནས་ད་དེའོ་ད་ཚང་མ་ཁྱོར་དེ་ནས་ད་དེའོ་གཅིག་པོ་ད་ང་ཉེ་ཞ་ཚང་མ་མཉམ་པོ་མནའ་མ་བཅོ་ཉན་ཅིག་མ་ན་དེ་ནས་ང་ད་ཡང་གཅིག་འདི་བཅོ་ཡིན་ཟེར་གསུངས་ཀྱང་། དེ་ནས་ཡང་གཅིག་འདི་བཅོ་ཡིན་ཟེར་ཏེ་དེ་ནས་ཁོང་ཅི་བཏང་ཡ་ཟེར་ན་ད་ཁྱེད་ཅག་ཟླ་གཅིག་ནང་ཁུལ་ལ་དེ་ནས་ང་ལ་དེ་ཅི་དགོས་ཟེར་ན་རྡོ་རྗེ་གཅོད་པ། རྡོ་རྗེ་གཅོད་པ་སྔགས་ཏོ་ཁྱོངས་ཧ་ལ་ལེ། ཐར་ཐར་མ་ན་ཆུ་ཙོགས་ལ། རྡོ་རྗེ་གཅོད་པ། ཟླ་གཅིག་ནང་གོ་དེ་ནས་སུས་ཁྱོངས་ན་དེ་ནས་ང་དེ་མཉམ་པོ་མནའ་མ་བཅོ་ཡིན་གསུངས་ཏེ་ཨི་ཙོགས་ལ་གསུངས་ཤག་དེ་ནས་ཡང་བུ་ཚ་ཚང་མ་དེ་ནས་ཉིན་མཚན་མེད་པ། པ་མེད་ན་བཅོས་སེ་བཅོས་སེ་བཅོས་སེ་དེ་ནས། ཟླ་གཅིག་ནང་གོ་ཡང་བུ་ཚ་མང་པོ་ཅིག་གིས་དེ་ནས་དེ་ན་ཙོགས་ལ་དེ་ནས་ཁྱོངས་ཤག་དེ་ནས་ད་མང་པོ་ཁྱོངས་པ་སང་དེ་ནས་ཡང་དེ་ན་གསུངས་ཤག་དེ་ནས་མང་པོ་མཉམ་པོ་ཡོང་ང་མི་ནོག་དེ་ནས་མང་པོ་མཉམ་པོ་ཡོང་ང་མི་ནོག་པ་བུ་ཚ་གཅིག་བུ་མོ་བཅས་བུ་ཚ་གཅིག་མ་ནས་མནའ་མ་ཡང་བུ་ཚ་ཡི་ཟ་མང་པོ་མནའ་མ་མཉམ་པོ་ག་ནས་བཅོ་ཉན་ནོག་དེ་བས་དེ་ནས་ད་དེའང་ད་ཉུང་སོང་སྟེ་ཡིན་ཅ་དང་ཡང་ན་ནི་དེའོ་དང་ཉེ་ཞ་ཚང་མས་བཅོ་བ་སང་དེ་ནས་ང་དེའོ་ཉན་ཅ་མི་འདྲ། དེ་ནས་ང་ཡང་གཅིག་ད་ད་ཉེ་ཞ་ལ་ང་ལོ་གཅིག་དུས་བཏང་ངེས་ད་ཧ་ལ་ལེ། དེ་ནས་ལོ་གཅིག་དུས་བཏང་དེ་ནས་དེ་ཚུགས་པ་ཉེ་ཞ་ཅི་ཁྱོངས་ཟེར་ན་བརྒྱད་སྟོང་པ། བརྒྱད་སྟོང་པ་དེ་ནས་ང་དང་ཆོས་སྲིད་ལ་དེ་ནས་བརྒྱད་སྟོང་པ་ན་དེ་ནས་ཨི་ཙོགས་འབུམ་ན་དེ་ཙོགས་མང་པོ་ནས་དེ་ནས་ཆོས་སྲིད་བཏང་ཀྱང་དེ་ནས་ཉེ་ཞ་ཚང་མ་པ་ཏ་ཡོད་འགྲོ་ད་བརྒྱད་སྟོང་པ་ཟེར་ཧ་ལས། ད་ཨོ་དེའོ་ང་ལོ་གཅིག་ནང་པ་རྒྱུག་ཁྱོངས་ཟེར་ཀྱང་ཧ་ལ་ནས་ད་རྒྱུག་ཁྱོངས་ཟེར་དེའོ་ཁྱོར་ན་དེ་ནས་ང་མནའ་མ་ཏན་ཏན་བཅོ་ཡིན་གསུངས་ཤག་དེ་ནས་ཡང་ད་བུ་ཚ་མང་པོ་ཞིག་གིས་དེ་ནས་མར་མེད་ན་བཅོས་སེ་བཅོས་སེ་བརྩོན་འགྲུས་མཛད་དེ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 ་ད་ཨ་ཁི་རི་ད་བུ་ཚ་གཅིག་ཅིག་མ་ནས་དེ་ནས་ཁྱོར་མ་ཉན་ཀྱང་ད་བརྒྱད་སྟོང་པ་བ་ཤུ་གུ་ཁོ་རང་དེ་ནས་500་ཐལ་བཅོས་ཀྱང་དེ་ནས་ད་ཨི་ཙམ་ཅིག་སྔགས་ཏོ་ཁྱོར་ཆ་ད་པ་ཁག་པོ་མེད་ན། མ་ཁག་པོ་ཡིན་འགྲོ་ད་ད་མ་ནི་དེ་དམག་ཧྲན་ཏེ་ཡོད་མཁན་རེ་ཁྱོར་ན་ཁྱོར་རེ་འགྲོ་མ་ནི་གཞན་གང་ནས་ཟིན་ན་ཡོག་ན་བྱེད་ཡོག་ན་ཟིན་ན་གང་ན་བྱེད་དཀྱིལ་ལ་སླེབས་ད་ན་ཡིན་ཡོག་པོ་བྱེད་ད་དེ་ག་ན་ད་ན་མ་ཁག་པོ་སོང་ད་མང་པོ་ཞིག་མ་ཉན་མ་དེ་ནས་གཅིག་བྱས་མ་ནི་མ་ཉན་མ་ཡིན་ཚུགས་ད། དེ་ནས་ད་ཁོ་མཉམ་པོ་ཉན་ཁོ་ཁྱོར་པ་སང་དེ་ནས་ཁོང་མཉམ་པོ་དེ་ནས་མནའ་མ་ཁོང་མཉམ་པོ་དེ་ནས་ད་མནའ་མ་བཅོས་ཀྱང་བག་སྟོན་བཅོས་དེ་ནས་མནའ་མ་བཅོས་ཁོ་མཉམ་མི་ཚེ་གཅིག་ཕུད་ཅ་སི་དེ་ནས་ཁོང་ཁ་ལན་མཛད་དང་ཙོགས་ལ་ཁོ་ཕུད་ཅ་སི་དེ་ནས་ད་ཁོང་མནའ་མ་མཛད་ཧ་ལ་ལེ། ད་ཁོང་ཨི་ཟོ་ད་མནའ་མ་མཛད་ཨི་ཟུག་བདེ་མོ་འོ་མོ་པིན་ཅ་ད་བུ་ཚ་ཚང་མ་དེ་ནས་འདི་ད་ཅི་ལོ་ད་མི་ཚང་མ་དེ་ནས་འདོད་ཆགས་ཕྲག་དོག་དེ་སྐད་ཆ་ཕྱ་བཅོས་སེ་མ་ཟེར་ན་དེ་པིལ་ཀུལ་མ་ནོག་ཧ་ལེ་ཁོང་། དེ་ནས་ཁོང་མི་ཚང་མ། ཆོས་སི་ཕྱོགས་ལ་དེ་ནས་ཁྱེར་ཆ་ད་ཁོང་དག་ས་ཚུགས་པ་ཁོ་ ད་ལོ་གཅིག་ཐལ་ཅིག་སོང་ཀྱང་དེ་ནི་ཁོང་དེ་ནང་ཁོ་མི་ཚང་མ་མི་ཙམ་ཞིག་དེ་ནི་ཤེས་རབ་སྙིང་པོ་འདོན་བཅུག་མི་ཙམ་ཞིག་གིས་རྡོ་རྗེ་གཅོད་པ་འདོན་བཅུག་ཧ་ལ་ནི་མི་ཙམ་ཞིག་གིས་བརྒྱད་སྟོང་པ་ཁོ་རང་སྔ་ཏོ་བཟུང་བཅུག་བརྒྱད་སྟོང་པ་སིལ་བཅུག་དག་ས་ཚོགས་པ་ཁོང་དེའུ་དེ་ནི་ཡི་གེ་ན་ཨི་ཟུག་ཅིག་ཡིན་བསམ་མཁན་པོ་དག་ས་ཁོང་དེ་ནི་ཙམ་ཞིག་ཁོ་དེའུ་བློ་ལ་ཁྱོར་ཆ་ཞིག་བརྩོན་འགྲུས་ཙམ་ཞིག་ཁ་ན་འདོན། ཙམ་ཞིག་དེ་ལ་དགེ་བ་ན་ཚོགས་བསགས་ཟེར་འགྲོ་ཧ་ལ། དེ་ཕི་ཡ་དེ་ནས་ཁོང་ཨིན་དོ་དེ་ཚོགས་ལ་མཛད་དེ་ནོག་དེ་ནས་ད་ཁོང་ཡིན་དེ་ནས་ད་ཁོང་མནའ་མ་བཅོས་ཟིན་ན་དེ་ནས་རྒྱུན་རིང་པོ་ཅིག་སྟེང་ན་དེ་ནས་ཁོང་ཡིན་ཅིག་ཡང་སྤྲུལ་པ་སྟན་ནས་དེ་ནས་ཁོ་རང་པ་གཟུགས་པོ་པུ་ར་སྐུ་གཟུགས་པུ་ར་དེ་ནས་ནད་ཕོག་མཁན་ཚོགས་ལ་ཧ་ལ་ལས་གཟེར་མོ་ཕོག་མཁན་ཚོགས་ལ་པ་སྐུ་གཟུགས་ཚང་མ་འབུ་རུ་འུ་རུ་བིང་དེ་ནས་པ་ད། ད་ཅི་ཟེར་ནོག་ད་པོ་རི་ཟེར་ནང་ད་པར་མདོག་ངན་པོ་མདོག་ཉེས་པོ་ཅིག་ཧ་ལས། དེ་ཙོགས་ཤིག་གྱུར། དེ་ནས་ཁོང་ད་དེ་ཡོད་ཟེར་ན་དེ་ནས་མི་ཚང་མ་ད་ཁོང་ཧ་གོ་བཏང་ཆ་ཕི་ཡ། ང་དང་ཅི་ཙམ་ཞིག་བདེ་མོ་ཡོད་ན་ཙམ་ཞིག་པར་ཕེཀྚ་ཡོད་ན་ཡོད། ཞག་ཞིག་དེའོ་སྟོར་ར་ནོག་ཞག་ཞིག་དེའོ་མེད་མཁན་འགྱུར་ར་ནོག་ཞག་ཞིག་དེའོ་མེད། དེ་ཆ་ནོག་ཟེར་རེ་དེ་ནས་མི་རྟག་པ་ཟེར་མཁན་པོ་ཁོང་སྟན་ནས་ནོག་དེ་ཙོགས་ལ་དེ་ནས་ཁོང་གིས་ཆོས་མང་པོ་ཞིག་སྟན་ཀྱག་ཟེར་རེ་ཨི་ཙོགས་གསུངས་འདུག་ཧ་ལ་ལེ། ད་དེ་ནོག་དེ་ག་ནས་ཕར་ལ་དེ་ནས་ཡང་འཕགས་པ་སྤྱན་རས་གཟིགས་མོ་ཡི་རྣམ་པ་ཅན་ཟེར་རེ་དེ་ནས་མདང་དེ་རིང་དེ་ནས་ཀོ་རི་ཡ་ན་དེ་ནས་ཡང་རྒྱལ་ཁབ་མང་པོ་ཞིག་དེ་ནས་འཕགས་པ་སྤྱན་རས་མོ་ཡི་རྣམ་པ་ཅན། ནི་དེ་ནས་འཕགས་པ་སྤྱན་རས་གཟིགས་ཁས་ལེན་མཁན་ཀུན་ནི་དེ་ཀ་ནས་ཨེ་དེའི་རྣམ་ཐར་རི་ཀ་ནས་བརྒྱུད་དེ་དེ་ནས་ཁོང་གཟུགས་པ་དེ་ནས་མོའི་རྣམ་པ་ཅན་ནི་འཕགས་པ་སྤྱན་རས་གཟིགས་ཁས་ལེན་ནོག་ཁས་ལེན་ན་ནོག་གསུངས་འདུག་ཧ་ལ་ནི། ད་དེའོ་ཡིན། དེ་ནས་ད་འཕགས་པ་སྤྱན་རས་གཟིགས་ཀྱི་རྣམ་ཐར་པོ་ད་དེ་ན་ཡིན། ད་དེ་ནས་ད་ཁོང་དང་འབྲེལ་ལས་ད་ང་ད་ཁོང་ཡིན་དེ་ནས། སྔགས་ཧ་ལ་གཟུངས་སྔགས་ཟེར་ན་ད་ཁོང་གི་སྔགས་མ་ཎི་ཡིག་དྲུག་ཨོཾ་མ་ཎི་པདྨེ་ཧཱུྃ་ཟེར་མཁན་པོ་ཧ་ལ་ལེ། ཞག་ག་འདོན་འདུག་མཁན་དེ་ནི་ང་ད་དེ་ནི་ད་དེ་ནི་ཁ་ན་འདོན་ཅང་སླ་མོ་དེ་ནི་མི་བརྗེད་ཅ་ཅི་ཡང་མེད་མཁན་ནི་དེ་ནི་སྔགས་ཨི་ཙམ་སླ་མོ་ཅིག་ཧ་ལ་ལེ། དེ་བོ་དེ་ནི་ང་ད་ད་དོན་དག་པོ་ཧ་ལ་ལེ་ཨོཾ་ཟེར་ན་ཅི་ཟེར་ནོག་མ་ཎི་ཟེར་ན་ཅི་ཟེར་ནོག་པདྨེ་ཟེར་ན་ཅི་ནོག་ཧཱུྃ་ཟེར་ན་ཅི་ཟེར་ནོག་དེ་ནི་དེ་བོ་འདོན་ན་ཕན་ཐོགས་ཅི་ཡོད་ཀྱག་ཟེར་ན་ནི། ཨོཾ་ཟེར་མཁན་པོ་ཅི་མཚོན་ནོག་ཟེར་ན་ད་ཨོཾ་ཟེར་མཁན་པོ་ལ་དེ་ནི་སྐུ་གསུང་ཐུགས། ཡང་ན་ང་ད་ལི་དེ་ནི་ལུས་ངག་ཡིད་གསུམ་ལུས་ངག་ཡིད་གསུམ་མཚོན་ན་ནོག་ལུས་ངག་ཡིད་གསུམ་པོ་ཅི་ནོག་ཟེར་ན་དྲི་མ་ལྡན་མཁན་ནི་དེ་ནི་ལུས་ངག་ཡིད་གསུམ། དྲི་མ་དང་ལྡན་ཤ་ཁྲག་རྣག་སྡུག་བསྔལ་དང་ལྡན་མཁན་པོ། ལུས་ངག་ཚིག་ངན་སྲོག་ངན། འདི་དྲི་མ་དང་དྲི་མ་དང་འདོད་ཆགས་ཞེ་སྡང་གཏི་མུག་དང་ལྡན་མཁན་ཁ་ངན་ཚིག་ངན་དང་ལྡན་མཁན་ནི་ངག་ཡིད་ལ་དེ་ནས་སེམས་ནག་ཚེར་ནག་ད་ན་མ་རེ་ཕྲག་དོག་ནང་ང་རྒྱལ་ལྡན་མཁན་ནི་ཡིད་གསུམ་དེ་གསུམ་པོ། སྐུ་གསུང་ཐུགས་སངས་རྒྱས་ཀྱི་སྐུ་གསུང་ཐུགས་དེ་ནས་དྲི་མ་དང་དྲི་མ་དང་བྲལ་མཁན། ཅི་ཚང་མ་དང་ཁ་ཕྲག་དོག་ཞེ་སྡང་ཚང་མ་དང་བྲལ་མཁན་སྐུ་གསུང་ཐུགས། དེ་དྲུག་པོ་དེ་ནང་གོ་བ་མཚོན་ན་ནོག་མཚོན་བྱ་ཟེར་བ་ག་ཟུག་ཡིན་ནོག་ཟེར་ན་དེ་ནི། ད་ང་དེ་ལུས་ངག་ཡིད་གསུམ་པོ་ང་དང་ག་ཟུག་ག་བསམ་དགོས་སོ་ནོག་ཟེར་ན་ད་ཨོཾ་ཟེར་ད་ཁ་ནས་ཨོཾ་འདོན་ཙ་ན་དེ་ནི་ང་ད་ན་ལུས་ངག་ཡིད་གསུམ་པོ་དྲན་བྱ་ལ་ལེ། བཙོག་པོ་དང་དེ་ནི་ད་ཅི་ད་ན་ང་དང་འདི་ནང་གོ་བ་དེ་ནི་འདོད་ཆགས་ཞེ་སྡང་གཏི་མུག་པ་སྡུག་བསྔལ་ལི། མྱོང་འདུག་གིན་དེ་དེ་ནས་ང་དང་ལུས་ངག་ཡིད་གསུམ་པོ། དེ་ནས་སངས་རྒྱས་ཀྱི་སྐུ་གསུང་ཐུགས་ལ་ཧ་ལ་ལས་དྲི་མ་དང་བྲལ། སྡུག་བསྔལ་དང་བྲལ། གཙང་མ་ཅིག་དང་དེ་ནས་འགྱུར་བྱ་སངས་རྒྱས་ཀྱི་སྐུ་གསུང་ཐུགས་ཅིག་ལ་འགྱུར་བྱ། འགྱུར་བྱ་བསམ་གོ་ས་ན་ལ་ད་འགྱུར་ད་འགྱུར་ཧ་ལ་ལས་ད་ག་ཟུག་ག་འགྱུར། ཧ་ལ་ལས་འགྱུར་ནི་འགྱུར་ག་ཟུག་ག་འགྱུར་ཆོ་ན་ཁོ་རང་འགྱུར་ཆ་ན། མ་མ་སྟིག་སོང་ཧ་ལ་ལས་མགྱོགས་པས་འགྱུར་ན། ག་ཟུག་ག་འགྱུར་ཟེར་ན་དེ་ནས་མ་ཎི་དང་པདྨེ་གཉིས་ལ་བརྟེན་ཏེ་འགྱུར་ར་ནོག་ཟེར་ཏེ་མ་ཎི་དང་པདྨ་ད་མ་ཎི་དང་པདྨ་ཟེར་ན་མ་ཎི་ཅི་ནོག་ཟེར་ན། མ་ཎི་ཟེར་མཁན་པོ་ཅི་མཚུངས་ང་ནོག་ཟེར་ན། ཇི་ལྟར་མ་ཎི་ཟེར་ན་རྒྱ་གར་སྐད་ནང་གོ་མ་ཎི་ཟེར་ན་ནོར་བུ་ལ་ཟེར་ར་ནོག་ཧ་ལས། ནོར་བུ། ད་ན་དེ་ནོར་བུ་གཙོ་བོ་ཅི་ནོག་ཟེར་ན་དེ་བོ་ཅི་མཚོན་ན་ནོག་ཟེར་ན་བྱང་ཆུབ་ཀྱི་སེམས། ད་ཨ་སི་ལི་ཁོ་རང་ནོར་བུ་བྱང་ཆུབ་སེམས་ཡིན་ནོག་བྱང་ཆུབ་སེམས་ལ་བརྟེན་ནས་ང་ད་སེམས་ཅན་རྒྱ་ཆེན་པོ་མང་པོ་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་མང་པོ་ཞིག་གིས་དེ་ནས་བྱང་ཆུབ་ཀྱི་སེམས་ལ། བརྟེན་ནས་དེ་ནས་མང་པོ་ཞིག་གི་གཞན་དོན་རྒྱ་ཆེན་མོ་དེ་ནས་སེམས་ཅན་ནི་དོན་ཆེན་མོ་མཛད་ན་དང་དེ་ཕི་ཡ་དེ་ནས་ཁོང་ནོར་བུ་ནོར་བུ་དང་དེ་ནས་མཚུངས་ནོར་བུ་མཚུངས་པ་ཙོགས་ལ་དེ་ནས་ཐབས་བྱང་ཆུབ་ཀྱི་སེམས་ཟེར་ཀྱང་། ང་དང་དེ་ནས་ཡིད་དང་བྲལ་ཅེས་ལ་ཅི་དགོས་ས་ནོག་ཟེར་ན་ཐབས་ཅི་དགོས་ས་ནོག་ཟེར་ན་ཐབས། ཐབས་ཤེས་ནང་ནས་ང་དང་དེ་ནས་ཅི་དགོས་ས་ནོག་ཟེར་ན་ཐབས་པོ་བྱང་ཆུབ་སེམས་ཅན་མ་ཎི་པདྨེ་ཟེར་ན་དེ་ནས་སྟོང་ཉིད་ཧ་ལ་ད་ཉེ་ཆ་ཚོར་ཏེ་ལ་མང་པོ་ཚོར་ད་ང་དང་དང་རྒྱལ་བ་རིན་པོ་ཆེ་དེ་ནས་བཀའ་ཆོས་ན་བཀའ་སློབ་ནས་ཡང་ཡང་ཆ་འགྲོ་ཉེ་ཆ་སྐྱོ་དེ་འགྲོ། དེ་ནས་སྐྱོ་ད་ནོག་དེ་ནས་དེ་ཙ་ན་བྱང་ཆུབ་ཀྱི་སེམས་ཟེར་རེ་ཙིག་སྟོང་ཉིད་ཟེར་ནས་རྒྱལ་བ་རིན་པོ་ཆེ་ཡང་ནས་ཡང་ཡང་ནས་ཡང་གསུང་ངིན་འདུག་ག་ནོག་དེ་ནས་དེ་ང་དང་ད་སྟོང་ཉིད་ཟེར་མཁན་པོ་ཉུང་ཅིག་ཚང་མ་ཧ་གོ་ཡོད་འགྲོ། དེ་སྟོང་པ་ཉིད་ཧ་ལ་རེད། དེ་གཉིས་ཀ་ལ་བརྟེན་དགོས་ས་ནོག་ཧ་ལ་དེ་གཉིས་ཀ་བསྟེན་པ་ཙམ་དེ་ཡང་ཟེར་ནོག་ཧཱུྃ་ཟེར་ནས། ཧཱུྃ་ཟེར་མཁན་ཅི་ཚོ་ན་དེ་གཉིས་མཉམ་པོ་འབྲེལ་ཏེ་ཧ་ལ་མཉམ་པོ་ཟུང་དུ་འབྲེལ་བ། དེ་ནི་ང་དེའི་སེམས་ཨི་ད་ལུས་ངག་ཡིད་གསུམ་དྲི་མ་དང་སྡུག་བསྔལ་དང་ལྡན་མཁན་ནི་ལུས་ངག་ཡིད་གསུམ་པོ་སངས་རྒྱས་ཀྱི་སྐུ་གསུང་ཐུགས་སུ་འགྱུར་ཅེས་ལ་ཐབས་བྱང་ཆུབ་སེམས་དང་དེ་ནས་ཤེས་རབ་དེ་ནི་སྟོང་པ་ཉིད་ཙམ་མ་ཡིན་པ་དེ་གཉིས་ཟུང་དུ་འབྲེལ་བའི་སྒོ་ནས་དེ་ནི་ང་དེའི་སེམས་པོ། དེ་ནས་སངས་རྒྱས་ཀྱི་སྐུ་གསུང་ཐུགས་སུ་ཨ་ནི་འགྱུར་ར་ནོག་ད་དེ་ལ་ང་དང་ཅི་ཅོ་དགོས་ས་ནོག་ད་འདོད་ཆགས་ཞེ་སྡང་གཏི་མུག་ཚང་མ་ལ་དགག་དགོས་ས་ནོག་ལ་ནི་དེ་ཚང་མ་ཡོ་བ་བཅག་བཅག་དགོས་ས་ན་ནན་དགོས་ས་ནོག་དེ་ཚང་མ་རྩ་མེད་ཅོ་དེ་རྩ་མེད་ཅོ་ཅེས་ལ་ང་དང་ཅི་དགོས་ས་ནོག་རྒྱུད་ལ་དེ་ནས་བྱང་ཆུབ་སེམས་སྒོམ་ཅེས་སྟོང་པ་ཉིད་སྒོམ་དགོས་ཅེས་དེ་གཉིས་མཉམ་པོ་ཟུང་དུ་འབྲེལ་སོང་ན་ཟུང་དུ་འབྲེལ་ལས་དེ་ནས། དེ་ནས་རྒྱུད་ལ་དེ་ནས་བྱང་ཆུབ་སེམས་སྐྱེ། བསམ་པའི་ནང་སྟོང་པ་ཉིད་སྒོམ་མི་འདུག་དེ་གཉིས་ཟུང་དུ་འབྲེལ་བས་ན། དེ་ནས་ང་དང་རྒྱུད་ལ་དེ་ནས་ཅི་སྐྱེ་ནོག་ཟེར་ན་དེ་ནས་ང་དེའི་སྐུ་གསུང་ཐུགས། སྐུ་གསུང་ཐུགས་མ་ནོག་ད་ང་དེའི་ལུས་ངག་ཡིད་གསུམ་པོ་སངས་རྒྱས་ཀྱི་སྐུ་གསུང་ཐུགས་སུ་འགྱུར་ར་ནོག་དེ་ནས་དེ་ཤུགས་ལ་དེ་ནས་ང་དང་ཅི་ལྟ་ནོག་ང་དང་སེམས་ཅན་ཐམས་ཅད་དེ་ནས་ང་དང་སངས་རྒྱས་ཀྱི་གོ་འཕང་ཐོབ་ཉན་ན་ནོག་སངས་རྒྱས་འགྱུར་ཉན་ན་ནོག་ང་དང་སངས་རྒྱས་ཀྱི་གོ་འཕང་ཐོབ་ན་ནོག་ནམ་ཕྱི་མ་ན་ཧ་ལས། ཡ་ཁ་ཅིག་སྔན་ལ་ཆ་ནོག་ཁ་ཅིག་སྟིང་ན་ཆ་ནོག་མ་ནི་ཚང་མ་དེ་ནི་སངས་རྒྱས་ཀྱི་གོ་འཕང་ཐོབ་པ་ནོག་འོ་དེ་ཚོ་ལ་དེ་ནི་དེའི་ཚིག་རྒྱུ་ནས་དེ་ཚོ་ལྟ་ནི་ནོག་ད་དེ་འོ་གཙོ་ཚིག་ཚིག་གི་དོན་དག་པོ་ད་དེ་ཕན་ཡོན་ཅི་ཡོད་ཀྱག་ཟེར་ན། མ་ཎི་ཡིག་དྲུག་བཏོན་ན་དེ་ནི་ང་དང་འཁོར་བ་ལས་བསྒྲལ་ཅེས་སི་དེ་ནི་ཕན་ཡོན་ཡོད་ཀྱག་འཁོར་བ་ཅི་མི་ལྷ་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ། མ་ཎི་དྲུག་ཨོཾ་མ་ཎི་པདྨེ་ཧཱུྃ། འདི་དྲུག་གིས་དེ་ནི་ང་དང་དེ་ནི་འཁོར་བ་ནང་ནས་དེ་ནི་མི་ལྷ་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་ཟེར་དེ་དྲུག་གི་ནང་ཁུལ་ནས་དེ་ནི་ཐར་ཅེས་སི་དེ་ནི་ཕན་ཐོགས་ཡོད་ཀྱག་དེ་ན་ཙོགས་ལ་དེ་ནས་དེ་ནང་ཁུལ་ལ་སྐྱེ་བཅུག་མཁན་པོ་ཧ་ལ་ལས་ང་དང་དམྱལ་བའི་ནང་ཁུལ་ད་དམྱལ་བའི་ནང་སྐྱེ་ན་མིའི་ནང་སྐྱེ་ན་ལྷ་ཀླུ་འི་འཁོར་བའི་ནང་མ་ལ་སྐྱེ་བཅུག་མཁན་པོ་སུ་ཡིན་ནོག་ཟེར་ན་དེ་ནི་ཉོན་མོངས་རིགས་དྲུག་པོ་ཡིན་ནོག་ཧ་ལ་ལས། ཉོན་མོངས་རིགས་དྲུག་པོ་བ་ཅ་ཟེར་དེ་ནི་ང་དང་དེ་ནང་ཁུལ་སྐྱེ་ཡ་ཀྱག་ཧ་ལ་ལས། དེ་ཉོན་མོངས་རིགས་དྲུག་པོ་ཅི་ཡིན་ནོག་ཟེར་ན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་སེར་སྣ་ཧ་ལ་ལས། དེ་དྲུག་གིས་དེ་ནས་ང་དང་དེ་ནང་ཁུལ་ལ་སྐྱེ་བཅུག་མཁན་པོ་ཡིན་ནོག་ད་དེ་དྲུག་པོ་དེ་ནས་སྤང་ཅེས་ལ་དེ་དྲུག་པོ་ནི་དེ་དེ་ནས་མེད་པ་ཅོ་ཅེས་ལའང་དེ་ནས་མ་ཎི་འདོན་ན་དེ་དྲུག་པོ་ལས་བསྒྲལ་ཅེས་ལའང་ཕན་ཐོགས་ཆེན་མོ་ཡོད་ཀྱག་གསུངས། དེ་ན་ཙོགས་ལ་དེ་ནས་ད་བྱང་ཆུབ་སེམས་སྐྱེ་ཅེས་དེ་ནས་ལམ་སྐྱེ་ཅེས་དེ་ན་ཙོགས་ལ་དེ་ནས་ཕར་ཕྱིན་དྲུག་རྫོགས་པར་བྱེད་ཅེས་དེ་ཚོ་ལ་དེ་ནི་ཕན་ཡོན་མང་པོ་ཅིག་ཡོད་ཀྱག་གསུངས་འདུག་ད་གཙོ་བོ་དེ་ན་ཡིན་ནོག་དེ་ནི་ད་མ་ཎི་འདོན་ཅེས་ཙམ་མ་ཎི་འདོན་ཙ་ན་དེ་ནི་ང་དང་ནི་རང་གཅིག་པུའི་སྡུག་བསྔལ་ཙམ་དེ་ནི་བསྒྲལ་བ་མིན་པ་མ་གྱུར་སེམས་ཅན་ཐམས་ཅད་ཐ་ལ་ལས་ཐམས་ཅད་དེ་དེ་ནི་སྡུག་བསྔལ་དང་སྐུ་གསུང་ཐུགས་ཁོང་གི་དེ་ནི་ལུས་ངག་ཡིད་གསུམ་ཚང་མ། སངས་རྒྱས་ཀྱི་སྐུ་གསུང་ཐུགས་སུ་འགྱུར་བར་ཤོག་ཟེར་ཅེས་རང་གཙོས་པའི་སེམས་ཅན་ཐམས་ཅད་མང་པོ་ཞིག་དེ་ནི་སངས་རྒྱས་ཀྱི་གོ་འཕང་མྱུར་དུ་ཐོབ་ཅེས། དེ་ནི་ཁོང་གི་དེ་ནི་ཉོན་མོངས་རིགས་དྲུག་མྱུར་ནས་མྱུར་དུ་ཙམ་ཞིག་མགྱོགས་པ་དེ་ནི་མེད་པར་ཆགས་ཅེས་ཞི་བར་ཆགས་ཅེས་དེ་ནི་འཁོར་བ་ལས་ཐར་བར་ཆགས་ཅེས་ཟེར་དེ་ནི་བསམ་པ་བཏང་ཟེར་ན་མ་ཎི་གཅིག་བཏོན་ན་དེ་ནི་ཏན་ཏན་དེ་ནི་ཕན་ཐོགས་ཆེན་མོ་ཡོང་ནོག་གསུངས་འདུག་ཧ་ལ་ནི། དེའོ་ང་དེ་ནས་ཆོན་ལ་དེ་ནས་ང་རང་ཨི་ཟོ་ཨ་ཐལ་ཏོ་ཅིག་ཟེར་རེ་ཟེར་ན་དེ་པ་ལ་མེ་ནོག་དེ་ནས་རྒྱལ་བ་རིན་པོ་ཆེ་བཟང་དེ་ན་གསུང་ང་ནོག་མ་ཎི་ཡིག་དྲུག་ཁ་སྐམ་པོ་ཅིག་བཏོན་པ་ཙམ་ཟེར་ཁ་སྐམ་པོ་ཙམ་ཟེར་ན་དེ་ནས་ ཁ་སྟོང་ང་ད་ཆོན་ལ་དེ་ནས་ན་མ་ཎི་དོན་དག་མེད། ན་མ་ཎི་དོན་སེ་ཕན་ཡོན་པ་ད་མེད་པ་དེ་སྟོང་པ་དོན་ན་ཟེར་དེ་ནས་རྩེ་གཅིག་དེ་ནས་དོན་དག་ཚང་མ་ཧ་གོ་ཟེར། མ་ཎི་དོན་དག་ན་མ་ཎི་ཕན་ཡོན་ཧ་གོ་ཟེར་དོན་ན་དེ་སང་ཕན་ཡོན་མང་ཡོད་ཀྱག་ཅི་ད་ཡོད་ཀྱག་ཧ་ལ་ལེ། མ་ཎི་དོན་པ་ཙམ་གྱི་ཕན་ཐོགས་ཤིན་ཏུ་ཆེན་མོ་ཡོད་ཀྱག་པན་མང་པོ་ཀྱག་ཡིན་ནའང་དེ་ཚིག་དང་འབྲེལ་ནས་དོན་ན་དེ་སང་མ་དེ་ནས་ང་དང་དེ་ནས་ཕན་ཡོན་ཡོད་ཀྱག་གསུངས་འདུག་དེ་ནས་དེ་ན་ཡིན། དེ་ནས་ཡང་དེ་ནས་རྟིང་མ་དེ་ནས་ང་ཡང་བརྙན་ཐུང་སོ་མ་རིག་མཉམ་པོ་དེ་ནས་ཡང་ཉེ་ཆ་མཉམ་པོ་མཇལ་ཡིན། མ་མཇལ་ཚུག་པ་ཉེ་ཆར་བདེ་མོ་བཅོས་སེ་བཞུགས་ཨ་ཅག་ཚང་མ་མ་ནས་སྐྱིད་སྐྱིད་མཛད་དིན་མཛད་ཅིག་དེ་ནས་གལ་ཏེ་ཡང་ངས་དེ་ནས་བཤད་བཟོ་ན་དེ་ནས་ང་ཅི་མཐོང་ནོར་ཏེ་ཡོད་ན་དེ་ནས་དོ་ལ་ཚང་མ་བཤགས་པ་མཛད། བཤགས་པ་མཛད། ཡ་ཇུ།